ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມເຊົ້າພີ່ນ້ອງ. ຫຼັງຈາກກິນເຂົ້າແລ້ວເນາະ ກິນເຂົ້າເຊົ້າແລ້ວກໍລົງມາກ່ຽວເຂົ້າ. ພີ່ ອີ່ແມ່ກໍໄປທຳບຸນກ່ຽວເຂົ້າຢູ່ນາໄຮ່ນ້ອຍພີ່ນ້ອງ. ເກັບແມງມັນໄປພ້ອມບໍ່? ມື້ນີ້ອີ່ແມ່ອອກມາປ່ຽນພີ່ນ້ອງ ປ່ຽນກັບສາວລອຍ. ມື້ນີ້ອີ່ແມ່ອອກມາ ປ່ຽນກັນ ປ່ຽນກັນເອົາລູກເອົາຫຼານ. ກ່ຽວສອງຄົນພີ່ນ້ອງ ເພາະວ່າແມ່ນ້ອງເມຍລາວໄປສົ່ງຄຸນຍາຍໄປບຸນກະຖິນບໍ່ ລາວມາພຸ້ນແຫຼະ. ບອຍກໍຊິລົງໄປຕັດເຂົ້າຢູ່ລຸ່ມພຸ້ນພີ່ນ້ອງ ແຕ່ວ່າຍັງຕັດບໍ່ໄດ້ ເພາະນ້ອງເມຍລາວຍັງຝົນແຂ້ວເລື່ອຍໃຫ້ຢູ່. ໄຮ່ນ້ອຍ ປີແລ້ວນີ້ບໍ່ໄດ້ດຳເນາະ ປີນີ້ດຳເອົາໄຮ່ນີ້. ປີແລ້ວນີ້ນະ ເຮົາປະໄດ້ພີ່ນ້ອງ ໄຮ່ນ້ອຍໆນີ້ ປີນີ້ດຳເອົາ. ບໍ່ ມັນໝາກຫີນ ມັນໄຖຍາກ ໄຖຍາກ ຄາດຍາກ ມັນດຳຍາກ ມັນບໍ່ງາມນະ. ມັນໄຖກໍບໍ່ລົງ ໄຮ່ນັ້ນກໍເລີຍປະພີ່ນ້ອງ. ໄຮ່ລຸ່ມອັນນີ້ເດ້ ໂຕພໍ່ເຖົ້າມີລາວປູກຜັກບົ້ງຫັ້ນເດ້ພີ່ນ້ອງ ປະ ປີນີ້ປະ ເນື່ອງຈາກມັນໄຖຍາກ ໄຖບໍ່ໄດ້ ແທບຊິບໍ່ມີດິນໃຫ້ປັກເລີຍ ມີແຕ່ໝາກຫີນລ້ວນໆ ໄຖກໍບໍ່ເຂົ້າ ຄາດກໍບໍ່ລົງ ມືປັກກໍບໍ່ລົງ ຖິ້ມ ແມ່ນເນາະ. ມັນຍາກເດ້ ກໍເລີຍປະຊະ. ເຮົາກໍມາດຳເອົາໂຕນີ້ເນາະ ເປັນຫຍັງນາເຮົາຫຼາຍຢູ່ພີ່ນ້ອງ ປະດຳໄຮ່ ມັນເປັນຫຍັງດອກ. ເຂົ້າງາມພີ່ນ້ອງເອີຍນີ້ ງາມເນາະເຂົ້າ ມີແຕ່ໄຮ່ງາມໆເດ້ພີ່ນ້ອງ ເບິ່ງໃນໄຮ່ນີ້ ເບິ່ງນີ້ ງາມໆເດ້ ນາຕີນບ້ານນີ້ ສົມວ່ານາຕີນບ້ານຫັ້ນນະເນາະ ແຕ່ໄຮ່ງາມໆ ກ່ຽວບໍ່ໄປບໍ່ມານີ້. ມື້ວານນີ້ເຮົາລ້ຽວແລ້ວເປັນແຖວເລີຍພີ່ນ້ອງ ແຖວໜຶ່ງເນາະ ທັງຕັດທັງກ່ຽວ ຈັກສອງຕັດ ຈັກສອງຄົນຕັດ. ມັນໄວເນາະ. ປີນີ້ຄືຊິແລ້ວໄວຢູ່ພີ່ນ້ອງ ເພາະວ່າເຮົາໃຊ້ເຄື່ອງຕັດຫັ້ນນະ. ປີນີ້ໜ້າຊິປະມານ 4 ມື້ 5 ມື້ກໍແລ້ວ ປົກກະຕິນະປະມານທິດພີ່ນ້ອງ ກ່ຽວເຂົ້າ ເພື່ອມັດເພື່ອຄົນ. ຄັນຊິຊ້າກໍຊ້ານຳຍາມຄົນເດີພີ່ນ້ອງ ເພາະວ່າມັນນ້ຳເຕັມໄຮ່ນາແໝປີນີ້ ມັນຂົນຍາກ. ປົກກະຕິນະໃສ່ຢາງລົດໄຖເນາະ ອັນນີ້ຊິໄດ້ໃສ່ຕີນເຫຼັກພີ່ນ້ອງ ມັນຊ້າເດ້ ຂັບລົດຕີນເຫຼັກ ແຖມຊິໄດ້ຍູ້ໄດ້ເຍິງກັນອີກບາດນີ້ເນາະ. ມື້ນີ້ອາກາດດີພີ່ນ້ອງ ລົມລ່ອງອີກແລ້ວ ຄືຊິເບິດຝົນນັ້ນແຫຼະເນາະ ພາວະນາໃຫ້ເບິດໄປຊະຝົນນີ້ກໍໄດ້. ແຕ່ວ່າຂ່າວວ່າພາຍຸຊິມາອີກວັນທີ 26 ບໍ່ພີ່ນ້ອງ ຜູ້ໃດຮູ້ແດ່ວ່າພາຍຸຊິຕົກມື້ໃດກັນແນ່ເນາະ ຝົນຊິຕົກ ຄອມເມັນມາບອກກັນເດີພີ່ນ້ອງ ເພາະວ່າຊິໄດ້ຢຸດກ່ຽວເຂົ້າຫັ້ນນະ ຊິໄດ້ຂົນກັນຢ່າງດຽວຄັນຮູ້ນະ ເພື່ອມັນຊົວເນາະ. ທີ່ເຮົາຕັດລ້ຽງໜຶ່ງມື້ວານນີ້ກໍໄດ້ຫຼາຍເຕີບເລີຍເດ້ ຄັນຄົນກໍຊິປະມານເຫິງເຕີບແລ້ວ ເພິ່ນຊິແລ້ວ ບໍ່ເບິດມື້ນະພີ່ນ້ອງ ຈັກຊິຄົນແລ້ວ ມັດອີກເບິດມື້ເນາະ ເພາະວ່າມັດເຂົ້າຕັດ. ແຕ່ວ່າເຮົາຕັດ ເຮົາກໍພະຍາຍາມຕັດໃຫ້ມັນລຽງງາມ ແລ້ວກໍແບບບໍ່ໃຫ້ມີຜ່ອນແຕກອອກແຕ່ກັນຫັ້ນນະພີ່ນ້ອງ. ອັນນີ້ເຮົາຕັດເອງ ມັດເອງ ກໍເລີຍແບບຕັດດີໆເນາະ ມັດກໍບໍ່ຍາກດອກ ເບິ່ງຊົງເນາະ ຊິບໍ່ຍາກ ແປັບດຽວດອກ. ເຂົ້າງາມ ເຂົ້າງາມ. ພຸ້ນ ແມ່ທະລຸນ ແມ່ທະລຸນກັບພໍ່ເຖົ້າຊາກ່ຽວເຂົ້າຄືກັນພີ່ນ້ອງ ພຸ້ນ ກ່ຽວເຂົ້າລົ້ມລາວ ເຂົ້າມັນງາມແຮງ ມັນຈົນລົ້ມຂອງລາວ ລົ້ມ. ກ່ຽວແລ້ວນີ້ກໍລົງລຸ່ມບໍ່? ລົງໄປກ່ຽວນຳກັນຢູ່ລຸ່ມພຸ້ນແຫຼະ. ເບິ່ງເຂົ້າລາວນະ ເຂົ້າລາວງາມໆ ເລີຍພີ່ນ້ອງ ງາມແຮງຈົນລົ້ມ. ງາມແຮງ ກ່ຽວບໍ່ມາ ເພິ່ນຊິແລ້ວນີ້ ຍັງທ່ຽງຢູ່ນີ້. ໂອ້ຍ ສາມພໍ່ລູກໄດ້ໄຮ່ດຽວເດ້ ງາມໂພດນະ. ງາມອີ່ຫຼີເດ້. ເບິດມື້ຊິໄດ້ຢູ່ໄຮ່ໜຶ່ງນະ ມັນລົ້ມ ແຖມເຂົ້າງາມຊ້ຳ ບາດນີ້ລົ້ມ. ແຖມກັບເຂົ້າງາມ. ນີ້ ບໍ່ຕ້ອງເຮັດຫຼາຍນະ ຕີນບ້ານເຮັດເອົາແຖວໜຶ່ງພໍ ກິນກໍບໍ່ເບິດ. ບໍ່ ຄັນເຮົາເຮັດຢູ່ລຸ່ມ ຄະແນນເຮົາດຸໃສ່ຝຸ່ນໃສ່ປຸຍໃສ່ຫຍັງກໍ ມັນກໍງາມຄືກັນແຫຼະເຂົ້າ ຕ່າງແຕ່ເຮົາດູແລມັນບໍ່ກຸ້ມນະພີ່ນ້ອງ. ເຮົາເຮັດຫຼາຍກໍຈິງຢູ່ ແຕ່ວ່າເຮົາເບິ່ງມັນບໍ່ກຸ້ມຫັ້ນນະ ມັນກໍໄດ້ບໍ່ຫຼາຍເຂົ້າຈັ່ງຊີ້ນະ. ເຂົ້າເຈົ້າກໍມີເດນີ້ນະ. ມີບໍ່? ປົນມາບໍ່? ເຂົ້າເຈົ້າ ຂອງຕົກເຂົ້າເຈົ້າໃສ່ຕານີ້ເນາະ. ໂອ້ຍ ຕົກກະໃສ່ຕານີ້ຫັ້ນເນາະ. ຕົກເຂົ້າເຈົ້າໃສ່. ໄຮ່ນີ້ເປັນຕາໄຮ່ຕາກະເດ້ພີ່ນ້ອງ ຕົກເຂົ້າເຈົ້າໃສ່ ມີປົນໄປນຳຫັ້ນນະ. ມັນກໍສູງ ກໍບໍ່ໄດ້ເຈັບແອວດອກ ສູງ. ແມ່ນແທ້ ບໍ່ແມ່ນເຂົ້າສູງເດ້ພີ່ນ້ອງ ແຕ່ວ່າສູງ. ເຂົ້າເຕ້ຍ. ຂະໜາດເຂົ້າເຕ້ຍເດ້ນີ້ ຄັນແມ່ນເຂົ້າສູງນີ້ແຮ່ງບໍ່ໃຫ້ເວົ້າເດ້ນີ້ເນາະ. ມື້ນີ້ເປັນມື້ກ່ຽວເຂົ້າມື້ທີສອງພີ່ນ້ອງ ມື້ແລກຂອງຍາຍລວຍ. ມັນກ່ຽວຍາວໆນະ ພວດມາໂລດ ມັນສັ້ນ ແລ້ວໄປດຳຍາວນະ. ອັນ ມື້ວານນີ້ຕັດເຂົ້າ ໂອ້ ບໍ່ແລ້ວ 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 ຊຸມເພິ່ນວ່າແມ່ ເຂົາ ອັນ ອຳມາລາກັບອັນແມ່ຖາວອນວ່າ ບໍ່ແລ້ວ ເພິ່ນວ່າ ນາແຖວນີ້ຕ້ອງກ່ຽວລະດັບ 3 ມື້ ເພິ່ນວ່າ. ຊຸມເຮົານຳກັບພາສາສີ ລຽບຮ້ອຍ ເອົາ ແລ້ວເສີຍ ສອງເຄື່ອງນີ້ ໂອ້ ແມ່ນຄວາມມັນອຳມາລາວ່າ. ໂອ້ ແບບນີ້ບໍ່ ນ້ອງເມຍວ່າແບບນີ້ ໂອ້ ບໍ່ຕ້ອງກ່ຽວລະອ້າຍ ວ່າ ນ້ອງເມຍວ່າແບບນີ້ບໍ່ຕ້ອງກ່ຽວ ບໍ່ຕ້ອງກ່ຽວ ເພິ່ນວ່າ ຕັດເອົາເລີຍ ສະບາຍ ເພິ່ນວ່າ. ໃບຂຽວ ຄືໝາກມັນສຸກກໍໄດ້ນີ້ນະເນາະ. ໝາກມັນສຸກແລ້ວນີ້ ມັນງາມນະ ມັນກໍໃບຂຽວຊື່. ສຸກແລ້ວແມ່ ເຂົ້າສຸກແລ້ວ. ເຂົາກໍຄືມາເອົາອີກສອງໜຶ່ງ. ຈັກກໍມາເອົາ ພໍ່ສະເລີນໄປຂົນເຂົ້າບໍ່? ຂົນເຂົ້າ. ໂອ້ ພໍ່ສະເລີນ ມື້ວານນີ້ເພິ່ນວ່າຕັດໄດ້ໄຮ່ໜຶ່ງບໍ່? ມື້ນີ້ສົງໄສເພິ່ນໄປຮື້ເຂົ້າພີ່ນ້ອງ ສອງຜົວເມຍ ກ່ຽວເຂົ້າສອງຜົວເມຍ ເພິ່ນກ່ຽວຢູ່ທົ່ງພຸ້ນນະພີ່ນ້ອງ ນາສະລອຍ ໄດ້ໄຮ່ໜຶ່ງເພິ່ນວ່າມື້ວານນີ້ ມື້ນີ້ກໍເລີຍໄປມັດໄປຂົນ. ນີ້ປີໜ້າຈຶ່ງຊິຫາແກບຫາຫຍັງມາໃສ່ນາ ຄ່ອຍໃສ່ໄປທີລະໜ້ອຍແຕ່ລະປີເນາະພີ່ນ້ອງ ດຽວມັນກໍງາມ. ນາບ່າວໂອເລ່ແຮງຄັກພີ່ນ້ອງ ໄດ້ເຂົ້າເກືອບເປັນ 100 ສອບພຸ້ນ ນາໜ້ອຍດຽວນະ ນາແຖວດຽວ. ລາວດຸໃສ່ຝຸ່ນ ໃສ່ຂີ້ແກບ ລາວໃສ່ທັງຝຸ່ນນັ້ນ ລອບແລກເພິ່ນນະໃສ່ຂີ້ແກບພີ່ນ້ອງ ບ່າວໂອເລ່ນາເພິ່ນນະ ລອບສອງນະໃສ່ຝຸ່ນຂີ້ງົວ ລອບສາມນະໃສ່ຂີ້ແບ້ຕື່ມເຂົ້າໄປອີກເພິ່ນນະ ເຂົ້ານະຈັ່ງວ່າງາມ ໄດ້ຫຼາຍພ້ອມ. ໂອ້ຍ ສະອອນເຂົ້າບ່າວໂອເລ່ພີ່ນ້ອງ ໄປຍາມໃດ. ມີໂອກາດເຂົາມາເລາະຢູ່ແຖວກາງຂາຍໄກ່. ໄກ່ໃຜນະ? ໄກ່ເຮົາບໍ່? ເອີ ໄກ່ ໄກ່ພັນ ໄກ່ພັນບໍ່? ມັນຍ່າງເລາະແຖວນາ ໄກ່ໄຂ່ເພິ່ນ ມັນ ໄຂ່ ໄກ່ກໍໄດ້ ຊຸດກະເປັນ ຄັນໄດ້ງາມໆແບບນີ້ ຄູ່ໄຮ່ນີ້ ໂອ້ ຄືຊິໄດ້ເຂົ້າຂະໜາດພີ່ນ້ອງ. ເນາະ. ມື້ນີ້ແດດອີ່ຫຼີເດີພີ່ນ້ອງ ແດດແຕ່ເຊົ້າເລີຍ. ຫັກກະເຟືອງຈັ່ງແຫ້ງໄວ. ຫາກມັນແຫ້ງຢູ່ເຂົ້າເຮົາ ມັນຕົ້ນສູງ ເຮົາວາງສູງແລ້ວລົມລ່ອງທາງກ້ອງ ມັນກະແຫ້ງໄວ. ຍາມກ່ຽວເຂົ້າບໍ່ຄືຍາມດຳນາພີ່ນ້ອງ ເຮົາບໍ່ໄດ້ລົງແຕ່ເຊົ້າ ນ້ຳໝອກຕົກ ເຂົ້າປຽກ ເຮົາກໍບໍ່ໄດ້ລົງແຕ່ເຊົ້າແຕ່ເດິກ. ຄັນເຮົາລົງແຕ່ເດິກຫຼາຍ ພັດເຂົ້າມັນຍັງບໍ່ແຫ້ງຊີ້ນະ ມັນຕາກໝອກ ນ້ຳໝອກຖືກຊີ້ ເຮົາມາປົງມັນກໍບໍ່ຢາກແຫ້ງປານໃດ. ເຮົາອາໄສນ້ຳໝອກຕົກເບິດຈັ່ງຊີ້ ເຮົາກໍຕັດກ່ຽວແລ້ວກໍວາງຊີ້. ແຕ່ວ່າກ່ຽວເຂົ້າມັນບໍ່ຍາກພີ່ນ້ອງ ລົງສວຍເຮົາກໍໄດ້ຫຼາຍ ເພາະວ່າເຮົາບໍ່ໄດ້ຍາກຫຼາຍພິທີຫັ້ນນະ. ຄັນດຳນາຍັງວ່າຕ້ອງຍາກລົງໄປໄຖໄປຄາດໄວ້ ອັນນີ້ມາແລ້ວກໍລວມພ້ອມໜ້າພ້ອມຕາກັນກ່ຽວ ກ່ຽວໂລດເນາະ ບໍ່ຍາກ. ແຖມບໍ່ເປື້ອນ ບໍ່ປຽກຝົນພ້ອມ ຍາມກ່ຽວເຂົ້າເນາະ ບໍ່ເປື້ອນບໍ່ເປິ ສະບາຍພີ່ນ້ອງ. ຍາມດຳນາຍັງວ່າຝົນຮຳ ຫຼືວ່າເປື້ອນຂີ້ຕົງຂີ້ຕົມ ກໍຕ້ອງມາລ້າງມາອາບອີກ ໂອ້ ຍາກ. ກ່ຽວເຂົ້ານີ້ຄືມ່ວນສຸດເນາະ ຜູ້ໃດຄົນກ່ຽວຫຼາຍກໍມ່ວນ. ບໍ່ເມື່ອຍອີກກ່ຽວເຂົ້າພີ່ນ້ອງ ບໍ່ຄືດຳນາເນາະ ດຳນາໄດ້ກົ້ມ. ກ່ຽວເຂົ້ານີ້ບໍ່ຄ່ອຍເມື່ອຍປານໃດ. ຊຸມື້ນີ້ກໍບ້ານເຮົາ ເຂົາກໍຮິດຕັດເຂົ້າກັນເບິດແລ້ວລະພີ່ນ້ອງເນາະ ຫາຍາກແລ້ວທີ່ເຂົາເຈົ້າແບບແຕ່ລະທົ່ງຊິກ່ຽວມືເນາະ ແຕ່ວ່າເຂົາເຈົ້າກໍຍັງກ່ຽວຢູ່ ແຕ່ວ່າກ່ຽວສະເພາະນາໃຫ້ໄດ້ມີນ້ຳຫັ້ນລະ ໂຕໃດມັນຍາກມັນລົ້ມເນາະ. ຊຸມື້ນີ້ເຂົາກໍຮິດກັນໃຊ້ຈັກຕັດເຂົ້າເບິດແລ້ວພີ່ນ້ອງ. ສ່ວນອັນລົດກ່ຽວນະ ເຂົາເຈົ້າຍັງບໍ່ທັນໄດ້ຮິດເນາະ ແຕ່ວ່າຫາກໍເລີ່ມໃຊ້ແບບບໍ່ກີ່ເຈົ້າເນາະ. ສຳລັບເຂົາເຈົ້າທີ່ແບບບໍ່ມີຄົນງານກ່ຽວ ຊິຜູ້ເຖົ້າເນາະ ເຂົາເຈົ້າກ່ຽວບໍ່ໄຫວ ຄົນຄອບຄົວນ້ອຍຊີ້ ເຂົາເຈົ້າກໍໃຊ້ລົດກ່ຽວພີ່ນ້ອງ ເຂົາເຈົ້າຕັດບໍ່ໄຫວເດ້. ຄັນຕັດເຂົ້າພັດມັນຕ້ອງໃຊ້ແຮງເດ້ພີ່ນ້ອງເນາະ. ແມ່ນຢູ່ ຕັດເຂົ້າມັນໄວ ແຕ່ວ່າຄັນເຮົາບໍ່ມີແຮງຕັດ ເຮົາແກ່ງບໍ່ໄປ ເຮົາໜັກ ເຮົາຍັງເຈັບປວດເດ້ ປວດບ່າປວດແອວເບິດພີ່ນ້ອງ ຕັດເນາະ. ຜູ້ເຖົ້າເຂົາເຈົ້າເຮັດນາ ເຂົາເຈົ້າເລີຍເລືອກໃຊ້ລົດກ່ຽວເນາະ ສະບາຍກວ່າຕັດ. ແຕ່ວ່າບ້ານເຮົາມັນຍັງແພງຢູ່ພີ່ນ້ອງ ສອບລະ 60 ບາດເນາະ ລົດກ່ຽວ. ມັນລົດກ່ຽວກໍບໍ່ຫຼາຍເດ້ ບໍ່ຄືຝັ່ງໄທເນາະ ເຂົາເຈົ້າບໍ່ອຶດລົດກ່ຽວໃຫ້. ບ້ານເຮົານີ້ມີແຕ່ສອງຄັນໜຶ່ງພີ່ນ້ອງ ສອງຄັນກໍແບບ ເຂົາເຈົ້າເອົາສອບ 60 ບາດເບິດເລີຍ. ບາງຄົນກໍເໝົາພີ່ນ້ອງ ບາງເທື່ອເຂົາກໍເລືອກໄດ້ເນາະ ເຮົາຢາກຈ່າຍເປັນສອບ 60 ບາດກໍໄດ້ ຫຼືວ່າເໝົາເບິດທົ່ງກໍໄດ້ເນາະ ຄຸຍກັບເຂົາກໍໄດ້. ອະນາຄົດກໍບໍ່ແນ່ພີ່ນ້ອງ ອາດຊິຮິດລົດກ່ຽວຄືກັນກັບຝັ່ງໄທກໍບໍ່ຈັກເນາະ ແຕ່ວ່າອະນາຄົດນີ້ໜ້າຊິແບບ ກ່ຽວມືນີ້ໜ້າຊິໜ້ອຍລົງເລື້ອຍໆແລ້ວພີ່ນ້ອງ ກໍຄືຊິພາບແບບ ພາບເຮົາກ່ຽວເຂົ້າມືດ້ວຍມືນີ້ຄືຊິບໍ່ຢາກເຫັນແລ້ວເດ້ ຫາຍາກແລ້ວ ເພາະວ່າທຸກມື້ນີ້ໃຜກໍຕັດເຂົ້າກັນແລ້ວ. ສ່ວນໜ້ອຍທີ່ຍັງກ່ຽວເນາະ. ລໍລຸ້ນວ່າເຂົ້າປີນີ້ເຮົາຊິໄດ້ຈັກສອບພີ່ນ້ອງເນາະ. ປີແລ້ວນີ້ເຮົາໄດ້ເທົ່າໃດກໍລືມແລ້ວ 290 ປາຍບໍ? ບໍ່ຈື່ພີ່ນ້ອງ ຈື່ແຕ່ວ່າໄດ້ກຳໄລສອງສອບ ໄດ້ຫຼາຍກວ່າປີກ່ອນສອງສອບປີແລ້ວນີ້. ຖ້າເບິ່ງປີນີ້ພີ່ນ້ອງ ຊິໄດ້ສ່ຳເກົ່າ ຫຼືຊິໄດ້ຫຼາຍຂຶ້ນໄປອີກເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ດຽວລົງໄປຫາຕັດເຂົ້າກ່ອນພີ່ນ້ອງບັດນີ້. ພຸ້ນ ລົງໄປຕັດຢູ່ແຖວລຽງເທິງພຸ້ນແຫຼະ ນາທຽງເທິງພຸ້ນແຫຼະພີ່ນ້ອງບັດນີ້ເນາະ. ໄປແລ້ວພີ່ນ້ອງ ສະບາຍດີ.